လိုအလုံးမဲမင်္ဂလာပါဒီကနေ့ဘုရားဒခင်ဖန်ဆင်းထားတဲ့နေရတေလေးကျွတ်ဘုရားရှင်နာမတော်ရှိတော်စွာချီးမွမ်းလိုပါတယ်နေရစင်တိုင်းစမချင်းခွင့်ပေးတဲ့ဘုရားဒခင်ကိုကျေးဇူးတင်တယ်လို့နေရစင်တိုင်းပဲနှုတ်ကပတော်ကိုဆာအားဖြင့်တုံပြန်ကြတဲ့ယုံကြည်သူများဗီဒီယိုအားဖြင့်ပို့တဲ့အခါမှာလည်းအာမင်ချိုးကြတဲ့ယုံကြည်သူများအရောက်စီတိုင်းနဲ့ကြီးစုသူအရောက်စီတိုင်းများပေါ်မှာ အတိတော့ဇမ္မာချင်းဝမ်းမြောက်ချင်းညိတ်တဲ့ချင်းကောင်းချီးမင်္ဂလာဖြတ်ဖြန်းများဦးစွာတရားဘာစီလို့နှုတ်မလို့ပါကေဒီခေတ်ကဘာအကြောင်းဝေငှချင်းလဲဆိုတော့အခွင့်ဆိုတဲ့ကောင်းစဉ်လေးနဲ့ဩဂုလ၄ယနေအတွက်မှတ်လို့လဲလွယ်အောင်စာလန်နံပါတ်၄အပိုင်းငယ်၈ကိုဖတ်မှာဖြစ်ပါတယ်ဩဂုလ၄ယနေအတွက်စာလန်နံပါတ်၄အပိုင်းငယ်၈ဖြစ်ပါတယ်အားလုံးဖတ်ရွက်ကြရအောင် ញแยဝសွာអឿយព្រយបามីអចောင်းមូកាអចិនৌឌីលងជုံសွာនេយតអខွင့်គូររអសិនថោរៈពียតាលិអខွင့်បីတော့ម <Amen. S 2> ៊ូ ਈ អេមែនទីមអខွင့်សូរទេអាយអាភិនចម៉រសិនជិមដែរដូច្នេះ ญาติเก็นเซียนนี่จมารุอขွင့်นี่เหมี่ยวเหม้าซัวกางจีย่าชี่คันซาปั่นสายย่าบะเด่ดุ๊กดอไอ้อขွင့်แท้มามาจีนนี่อขွင့်นเมียวบ่อเนาะอขွင့်นคุลู่เยอัตเตตามาแล้เอเยจีซงผิดบะเด่คอนสตรัคชั่นตคุไอ๋ซอกเดโซยิงบ่ายี่ท้าแล้โซรเซฟตี้ฟาร์โซบี้มายี่ท้าบะเด่หลงจုံจิ้งปรถมาบ่อเนาะโซรจมารุเยเนเตตตามาแล้เบ้หลงจုံบู่หยันตั่ว အထူးအရေးကြီးပါတယ်ပြီးတော့မှညယစင်တိုင်းညတိုင်းကျမတို့အိတ်ပျော်နိုင်မှုယံတွေ့လဲအရေးကြီးပါတယ်အဲ့ကြောင့်ဒီအခွင့်ဒီအခွင့်တို့ဟာဖီးယားဒခင်စီကနေလာတယ်ဆိုတာကိုနောက်ကပတ်တော်အပြင်ကျမတို့တွေ့ရပါတယ်ဆိုတော့အိတ်မပျော်တဲ့အခါမှာအိတ်စီးတွေတောက်ပြီးတော့မှအိတ်လို့တော့ရတယ်ဒါပေမဲ့အဲ့ဒီအိတ်စီးက ก็บีรมาเอฐดาเนี่ยภยาริกินก็ลุลัสโซาไปด้อมมาเอฐเป่อยาได้อาการก็ไม่โตวเนาะซีเนี่ยเอฐเป่อได้คามาโลกก็เลยโนงดิด้อมเอราเมี้ยนๆตอกพี่เอฐไม่เป่อเอฐไม่เป่อพิๆไอ้ซีเว้ตอกๆนี่เลยส่วนมีทุสโซเลยရှိတယ်ဆိုတာကိုလည်းတွေ့ရပါတယ်အဲ့ဒါကြောင့်ဒီนี่เอฐไม่เป่อတော့သူเนี่ย جماعه တို့เอฐเป่อยาတော့อขွင့်ภยาริกินเสียณีลาတယ်อเมน သူအကြောင်းအရာကိုဆင်ခြင်အောင်မိပြီးတော့မှဒီနိုကပတ်တော်လေးကိုဆင်ခြင်ပြီးကိုရောအိတ်ပြောရတဲ့အခွင့်အကျွန်ုပ်ကိုကိုရောပေးပါပေးပီးတာဖြစ်တယ်ဂျေဇူးတင်တယ်ဆိုပြီးချီးမွမ်းရမှာဖြစ်ပါလေနောက်ထပ်ပါအခွင့်ကျမတို့ယားလဲဆိုတော့လုံခြုံခြင်းအခွင့်အာမင်ကျမတို့ရဲ့အသက်တာမှာလုံခြုံဖို့အရေးကြီးပါတယ်အလုံးဂျမာကြီးလုံခြုံဖို့ရန်အတွက်လက်အိတ်တတ်ဆင်ကြတယ်ဝတ်ကြတယ်ပြီးတော့ mask တွေလည်းကကြတယ် ဒါ့ပေမဲ့တကဲ့လုံးချုပ်ချင်းဟာဘုရားသခင်ဖြစ်ပါလေအကြောင်းဘဝမှာအတ္တာမှာလုံချုပ်ချင်းအခွင့်ဘုရားသခင်ကပေးတယ်ဆိုရာကိုဒီနေ့ဩဂုတ်လ၄ရက်နေ့မှာပြန်လည်ပြီးมาစင်ချောင်းမိဖို့ ພະຍາດຄင်ປ so like mm ີ້ແລະລົ່ງຊົ່ງຈင်းພະຍາດຄင်ປີ້ແລະອ້ວຍວຍປ ્યો ຫນາຍຈင်းອຂ່ອນຕົວດີອຂ່ອນທູນະຄູຕົວເຈຊູດເດເຊມວານໂຫມຜິດໄປເອມແມ່ນອ່າດີນີ້ໂນກກະປັດຕໍ່ອະຕາຍອຈນົກໃຫງວົດສွာບໍນໍອິດາດາມາໃຫງວົດສွာນິນິໄຊໄຊເຈົ້າມາລູສິນສາດາດີມ້ານລະເສີນນິດາລີມ້ານລະໂຊຍິງອ່າອ້າຍລຸບໍ່ຍາດໂອອ້າຍລຸບໍ່ຍາດແດ່ຄາມາກ້ານອົ່ງແກ້ກ້ານກ້າມມາຍີໄຊເດເອີ້ລະຈ້າງອ້ ပြိုရရမှာညင်ဝတ်စွာတဲ့ hallelujah ညင်ဝတ်စွာအိပ်ပျော်ရတဲ့အခွင့်ပြီးတော့မှလုံခြုံစွာနေရတော့ခွင့်ဒီအခွင့်သူ့นครွဲ့တွဲမိ쇠ရဲ့အတက်တာမှာဇမရဲ့အတက်တာမှာဖီးယားဒခင်ပေးပီးတာဖြစ်တဲ့ကြောင်းကို ကြည်ဇူရောချင်းမရင်းနေအေပျော်ချင်းအခွင့်လုံချုံချင်းအခွင့်ကောင်းကြီးမင်္ဂလာမိတ်ဆွေများအတွဲ့ကျွန်တို့အတွဲ့အရောက်စီတိုင်အတွက်ဖြစ်သည်ဆိုတာကိုဒီနေ့နှုတ်ကပတ်တော်အားဖြင့်ဆင်ခြင်ရင်းနေကောင်းသောနေရတိလေးများပိုင်ဆိုင်နိုင်ကြပါစေလို့နှုတ်ဝတ်လိုပါတယ်